သာလီစွာပါ။ ကျွဲရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရံဇရာ သတင်းဌာနကနေ တင်ဆက်ပေးနေစွာပါ။ ရခိုင်ပြည်အတွင်း စစ်ကောင်စီတပ်ရို့က ဒရုန်းတိနဲ့ ဗုံးကြဲတိုက်ခိုက်မှုတိ ဆက်လက်လုပ်ဆောင်နေရေအတွက်ကြောင့် ဒေသခံတိ၏ လုံခြုံရေးနဲ့ ဘဝတိ ထိခိုက်နေရပါရေ။ ရခိုင်ပြည်အနောက်ဘက်နယ်စပ် မောင်တောမြို့ထဲမှာ စစ်ကောင်စီနဲ့အတူ စီးပွားရေးလုပ်ကိုင်ခါခဲ့တဲ့ စီးပွားရေးလုပ်ငန်းရှင် ခရိုနီတချို့၏ နေအိမ်တချို့နဲ့ အစိုးရရုံးတိကို အာရက္ခတပ်တော် AA က ချိတ်ပိတ်လိုက်ပါရေ။ ကျောက်ဖြူကို စစ်ကြောင်းထိုးလာရေ အင်အား 300 ပါ စစ်ကောင်စီစစ်ကြောင်းနဲ့ AA ရို့အကြား တိုက်ပွဲတိ အပြင်းအထန် ဖြစ်ပွားခါပနာ စစ်ကောင်စီဘက်က နောက်ဆုတ်လိုက် ပြန်လို့ ထိုးစစ်ဆင်လိုက်နဲ့ အခြေအနေတိမှာ ရှိနေရေဆိုရေ သတင်းတိအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွဲအင်မြခိုင်က တင်ဆက်ပေးလောက်ဖို့ ဖြစ်ပါရေ။ ရခိုင်ပြည်အတွင်း စစ်ကောင်စီတပ်ရို့က ဒရုန်းတိနဲ့ ဗုံးကြဲတိုက်ခိုက်မှုတိ ဆက်လက်လုပ်ဆောင်နေရေအတွက်ကြောင့် ဒေသခံတိ၏ လုံခြုံရေးနဲ့ ဘဝတိ ထိခိုက်နေရပါရေ။ ကျောက်ဖြူမြို့နယ် သဲပုတ်တောင်တိုက်နယ်က ဦးကုန်းကျေးရွာကို ပြီးခါရေ မတ်လ 6 ရက်နေ့မှာ စစ်ကောင်စီက ဒရုန်းတိနဲ့ ဗုံးကြဲချခါပြီးကေ အိမ်တိအများကြီး မီးလောင်ပျက်စီးခါရရေလို့ ဒေသခံမမတယောက်က ပြောပါရေ။ ယွန်မမအသံကို လုံခြုံရေးအရ နရံဇရာက အသံအစားထိုး ဖတ်ပြပေးထားပါရေ။ ဒရုန်းနဲ့ လာပစ်စွာပါ။ ဒီနဖူးက ပြောနေရေအတွက်နဲ့ ဒီမီးက တဖြည်းဖြည်း ပိုလို့ လောင်ပြီးကေ အိမ် 140 လောက် လာရှိ အခြေအနေ မီးလောင်လာဟာရေလို့ သိရပါရေ။ ဒေသခံတိကကျတော့ကေ ဒီအရင်တရနာက တိုက်ပွဲဖြစ်လကပွန် ထွက်ပြေးစွာတိ ရှိနေလို့ အထိအခိုက်တော့ မရှိပါ။ ဒေသခံတိက ရှိဖို့ဆိုကေ အသက်အန္တရာယ် ထိခိုက်နိုင်ပါရေ။ ဒီပြီးကေ ဦးကုန်းရွာနားမှာလည်း စစ်ကောင်စီဘက်က စစ်သားတိဆို စစ်ကြောင်းထိုးလို့ ရှိနေပါရေ။ တညဝတီရေတပ်ဌာနချုပ်အနားမှာ တိုက်ပွဲတိ ဆက်တိုက်ဖြစ်ပွားနေရေအတွက် ဦးကုန်း၊ ကက်သဘွေ၊ ပြတဲ၊ ဖြောက်ချောင်း၊ စည်မော်နဲ့ ကြက်တင် စရေ ကျေးရွာပေါင်း 10 ကျော်က ကျေးရွာသားတိလည်း ထွက်ပြေးနေကြရပြီးကေ ကျေးရွာတိကို စစ်ကောင်စီက ဒရုန်းတိ၊ လက်နက်ကြီးတိ၊ ရေတပ်ကနေလို့လည်း အမြောက်ကြီးတိ၊ လေယာဉ်တိနဲ့ ဗုံးကြဲတိုက်ခိုက်စွာတိ ရှိနေပါရေ။ ရွာသားတိစော တိုက်ပွဲတိကြောင့် အရင်ကပင် စစ်ဘေးရှောင်နေကြရရေအတွက် လူထိခိုက်မှုမရှိဘဲ အိမ်တိရာ ပျက်စီးခါရပါရေ။ ယွန်အပြင် ပြီးခါရေ မတ်လ 6 ရက်နေ့ကလည်း စစ်တွေမြို့နယ်က ဝါဘိုကျေးရွာကို စစ်ကောင်စီက ဒရုန်းနဲ့ ဗုံးကြဲချခါရေအတွက် အိမ်တိ မီးလောင်ပျက်စီးခါရေလို့ ဒေသခံတိက ပြောပါရေ။ ဒေသခံ၏ အသံကို လုံခြုံရေးအရ နရံဇရာက အသံအစားထိုး ဖတ်ပြပေးထားပါရေ။ ဝါဘိုတဖက်ကမ်း ကင်းကုန်းကျင်းရွာက စစ်ကောင်စီစခန်းကနေ ရွာတိကို လက်နက်တိနဲ့ ပစ်နေတယ်။ တိုက်ပွဲဖြစ်စွာတော့ မရှိ။ တဖက်သတ် ပစ်နေစွာ။ ဝါဘိုကျေးရွာက ဒေသခံတိစော အရင်ကပင် စစ်ဘေးရှောင်နေကြရပြီးကေ ပြီးခါရေ ဖေဖော်ဝါရီလ 26 ရက်နေ့ကခါလည်း စစ်ကောင်စီလေတပ်က ဗုံးကြဲချခါရေအတွက် အိမ် 10 ဆောင်ကျော် မီးလောင်ခါပါရေ။ ဝါဘိုကျေးရွာ၏ တဖက်ကမ်းက ကင်းကုန်းကျင်းရွာမှာ စစ်ကောင်စီ၏ အခိုင်အမာစခန်းတိ တည်ရှိပြီးကေ စစ်သင်တန်းဆင်း မွတ်စလင်အပါအဝင် စစ်အင်အား ရာနဲ့ချီ ရှိရေလို့ သိရပါရေ။ ဒေအခြေအနေစော ဒေသခံတိ လုံခြုံရေးနဲ့ ဘဝတိကို ဆိုးရွားစွာ ထိခိုက်နေပြီးကေ စိုးရိမ်မှုတိ မြင့်တက်လာနေပါရေ။ စစ်ဘေးဒဏ်နဲ့ စစ်ကောင်စီ တိုက်ခိုက်မှုတိကြောင့် ဒေသခံတိစော အိမ်တိ၊ စိုက်ခင်းတိနဲ့ လူမှုဘဝတိ ဆုံးရှုံးနေရပြီးကေ လူသားချင်းစာနာမှု အကူအညီတိ လိုအပ်နေပါရေ။ အကျွဲမင်းနော်ခင်ပါ။ ရခိုင်ပြည်အနောက်ဘက်နယ်စပ် မောင်တောမြို့ထဲမှာ စစ်ကောင်စီနဲ့အတူ စီးပွားရေးလုပ်ကိုင်ခါခဲ့တဲ့ စီးပွားရေးလုပ်ငန်းရှင် ခရိုနီတချို့၏ နေအိမ်တချို့နဲ့ အစိုးရရုံးတိကို အာရက္ခတပ်တော် AA က ချိတ်ပိတ်လိုက်ပါရေ။ အဂုပိုင် ချိတ်ပိတ်စွာမှာ မွတ်စလင်စီးပွားရေးလုပ်ငန်းရှင်တိ၏ နေအိမ်တိအပြင် ရခိုင်စီးပွားရေးလုပ်ငန်းရှင်တိ၏ နေအိမ်တိနဲ့ အရေးကြီးရေ အစိုးရရုံးတိလည်း ပါဝင်ရေလို့ မောင်တောဒေသခံတိက ပြောခဲ့ပါရေ။ အာရက္ခတပ်တော် AA က ချိတ်ပိတ်လိုက်တဲ့ နေအိမ်တိအထဲမှာ စစ်ကောင်စီနဲ့ ပတ်သက်နေရေ ခရိုနီအိမ်တိအပြင် ARSA အကြမ်းဖက်သမားတိနဲ့ ပတ်သက်နေရေ နေအိမ်တိ ပါဝင်ရေလို့ ဒေသခံမွတ်စလင်လူကြီးတယောက်က နရံဇရာကို ပြောပါရေ။ အာရက္ခတပ်တော် AA က ချိတ်ပိတ်ထားရေ နေအိမ်တိ ရုံးဟောင်းတိမှာ အာရက္ခပြည်သူ့တော်လှန်ရေးအစိုးရပိုင် အဆောက်အဦး မကျူးကျော်ရလို့ ရေးသားထားရေ ဗီနိုင်းတိကိုလည်း ကပ်ထားရေလို့ ဆိုပါရေ။ လက်ရှိ မောင်တောမြို့မှာ အာရက္ခတပ်တော် AA ချိတ်ပိတ်သိမ်းဆည်းထားရေ ရခိုင်နဲ့ မွတ်စလင်နေအိမ် 30 ကျော်နဲ့ စစ်ကောင်စီရုံးဟောင်း 10 ကျော်လောက် ရှိရေလို့ သိရပါရေ။ ဒီကိစ္စနဲ့ ပတ်သက်ပနာ အာရက္ခတပ်တော် AA ပြောခွင့်ရသူ၏ အတည်ပြုချက်ကို ရယူနိုင်ဖို့အတွက် ဆက်သွယ်မေးမြန်းထားဆဲ ဖြစ်ပါရေ။ ရှေးဟောင်းမြို့တော်တစ်ခုဖြစ်တဲ့ ဝေသာလီမြို့ဟောင်း၏ လမ်းတိမှာ ကုန်တင်ကားတိ လာလာဖြတ်သန်းခွင့်တိကို ပိတ်ပင်တားမြစ်စွာရေ ကောင်းရေလက္ခဏာတစ်ခု ဖြစ်တယ်လို့ မြောက်ဦးဒေသခံတိက ပြောခဲ့ပါရေ။ မြောက်ဦးမြို့၏ မြောက်ဘက် 9 မိုင်လောက်အကွာမှာ တည်ရှိရေ ဝေသာလီ အုမျိူးရိုးထာꩻကောက် ဝေသာလီမျိူးအဝင် တန်ထာꩻကုန်း အမှတ် 8 ကနေ ဝေသာလီ ဖယားဂရိတ်ကို လားရေ လမ်းတလျှောက် ကုန်ကားဂရိတ်တိကို အာရက္ခတပ်တော် AA ၏ အာရက္ခပြည်သူ့အစိုးရက လုံးဝ ဖြတ်သန်းသွားလာခွင့် မပြုရလို့ ဆိုင်းဘုတ်တိ ကပ်ပနာ စာတောင် ပိတ်ပင်ထားစွာကို အခုရက်ပိုင်းမှာ တွေ့ရှိရစွာ ဖြစ်ပါတယ်။ အခုပိုင် ရှေးဟောင်းအမွေအနှစ်နဲ့ သက်ဆိုင်ရေ တန်ဖိုးရှိရေ အရာတိကို ထိန်းသိမ်းလိုက်စွာရေ တိုင်းပြည်အတွက် ကောင်းရေ လက္ခဏာတစ်ခု ဖြစ်လို့ ကြိုဆိုရေလို့လည်း မြောက်ဦးဒေသခံတစ်ယောက်က နရိန်ဇရာကို ပြောပါတယ်။ မြောက်ဦးစွာ ရှေးဟောင်းအမွေအနှစ်တိ အများကြီးရှိရေ ဒေသဖြစ်ပနာ အနာဂတ်မှာ ယူနက်စကို အသိအမှတ်ပြုခံရဖို့အတွက် သက်ဆိုင်ရာအဖွဲ့အစည်းတိက ကြိုးစားအားထုတ်နေရေ နေရာတစ်ခုလည်း ဖြစ်ပါတယ်။ ဒေနေရာမှာ ကုန်တင်ကားတိ ဝင်ရောက်မောင်းနှင်ဖို့ဆိုကေ ရှေးဟောင်းသမိုင်းဝင် အထောက်အထားတိ ပျက်စီးလာနိုင်ရေ အတွက်ကြောင့် AA က အခုပိုင် တားမြစ်လိုက်စွာ ဖြစ်တယ်လို့ ဒေသခံတိက ယူဆနေကြပါတယ်။ မြန်မာဆိုရှယ်လစ်လမ်းစဉ်ပါတီခေတ်က ဝေသာလီမျိူးရိုးထဲက ဖြတ်ပနာ စစ်တွေ-ရန်ကုန် အဝေးပြေးကားလမ်းမကြီးကို စစ်အစိုးရက ဖောက်လုပ်ခရေ အတွက်ကြောင့် ရခိုင်သမိုင်းဆိုင်ရာ အထောက်အထားတိ အများကြီး ပျက်စီးခရဖူးရေလို့ ရခိုင်သားကြီး စာပေ ဦးလှမြင့်က ပြောပါတယ်။ တိုက်ပွဲတိ ဖြစ်ပွားနေလို့ လမ်းခရီးတိ မပွင့်သင့်ကေလည်း မွေးမြူရေးလုပ်ငန်းရှင်တိ လက်ထဲကို ကြက်သားပေါက် အကောင်ရေ 6000 ကို အာရက္ခပြည်သူ့အစိုးရက ပထမဆုံးအကြိမ်အဖြစ် တာဝန်ယူပနာ မှာယူဖြန့်ဖြူးပေးလိုက်ပါတယ်။ အာရက္ခပြည်သူ့အစိုးရ၏ စိုက်ပျိုးရေးဌာနက အခုပိုင် မှာယူဖြန့်ဖြူးပေးစွာကို ပထမဆုံးအကြိမ်အဖြစ် မတ်လဆန်းပိုင်းမှာ စတင်လုပ်ဆောင်ခစွာ ဖြစ်ပါတယ်။ ဒေကြက်သားပေါက်တိကို ပုဏ္ဏားကျွန်း၊ ကျောက်တော်နဲ့ မြောက်ဦးမြို့နယ်တို့က မွေးမြူရေးလုပ်ငန်းရှင်တိပါကို ခွဲဝေပေးအပ်ထားပြီးယာ ဖြစ်တယ်လို့ စိုက်ပျိုးရေးဌာနနဲ့ နီးစပ်တဲ့ သတင်းရင်းမြစ်က နရိန်ဇရာကို ပြောပါတယ်။ ဒေကြက်သားပေါက်တိအတွက် မွေးမြူရေးလုပ်ငန်းရှင်တိက အာရက္ခပြည်သူ့အစိုးရဘက်မှာ ကြိုတင်ငွေသွင်းပနာ အာရက္ခပြည်သူ့အစိုးရက မှာယူပေးစွာ ဖြစ်တယ်လို့လည်း သိရပါတယ်။ ရခိုင်လွတ်မြောက်မြို့နယ်တိုင်းက မွေးမြူရေးလုပ်ငန်းရှင်တိအတွက် ကြက်သားပေါက်တိ မှာယူဖြန့်ဖြူးပေးနိုင်ဖို့အတွက် အာရက္ခပြည်သူ့အစိုးရက ကြိုးပမ်းနေရေလို့လည်း ဆိုပါတယ်။ ဒေပိုင် လုပ်ဆောင်နေစွာရေ ဒေသခံမွေးမြူရေးလုပ်ငန်းရှင်တိအတွက် အထောက်အကူဖြစ်ပနာ ဒေသတွင်းမွေးမြူရေးလုပ်ငန်းတိ ပိုပနာ ဖွံ့ဖြိုးလာဖို့အတွက် ရည်ရွယ်ထားရေလို့ သိရပါတယ်။ ကျောက်ဖြူကို စစ်ကြောင်းထိုးလာရေ အင်အား 300 ပါ စစ်ကောင်စီစစ်ကြောင်းနဲ့ AA ရို့အကြား တိုက်ပွဲတိ အပြင်းအထန် ဖြစ်ပွားခပနာ စစ်ကောင်စီဘက်က နောက်ဆုတ်လိုက် ပြန်လည်ထိုးစစ်ဆင်လိုက် အခြေအနေမှာ ရှိနေရေလို့ သိရပါတယ်။ ရခိုင်ပြည် ကျောက်ဖြူမြို့နယ် သစ်ပုတ်တောင်တိုက်နယ်မှာ စစ်ကောင်စီတပ်ဖွဲ့ဝင် အင်အား 300 လောက်နဲ့ စစ်ကြောင်းထိုးလာရေအတွက် အာရက္ခတပ်တော် AA နဲ့ အပြန်အလှန် တိုက်ပွဲတိ ပြင်းထန်နေပါရေ။ ကျောက်ဖြူ တညဝတီ ရေတပ်ဌာနချုပ်ကနေ 10 မိုင်လောက် ကွာဝေးရေ တောင်တန်းနဲ့ ကျေးရွာအနီးအနားတိကို မတ်လ 5 ရက်နေ့မှာ စစ်ကောင်စီ၏ တညဝတီ ရေတပ်ဌာနချုပ်က စစ်ကောင်စီတပ်သား အင်အား 300 လောက်က စစ်ကြောင်းထိုးဝင်ရောက်လာရေအတွက် AA နဲ့ တိုက်ပွဲပြင်းထန်ခစွာ ဖြစ်တယ်လို့ ကျောက်ဖြူဒေသခံတစ်ယောက်က နရိန်ဇရာကို ပြောပါရေ။ ဒေသခံအသံကိုတော့ကေ လုံခြုံရေးအရ နရိန်ဇရာက အသံအစားထိုး ဖတ်ပြထားပါရေ။ လက်ရှိ စစ်ကောင်စီဘက်က ပြန်ပြီးကေ စစ်ကြောင်းထိုးစွာ။ သူက နောက်ဆုတ်လိုက် ပြန်တက်လိုက် ယပိုင်အနေအထား ရှိနေ။ တိုက်ပွဲက AA က သိမ်းထားစွာတိတော့ မရှိသေး။ ယင်းရွာတိမှာ ကာကွယ်စခန်းတိတော့ မရှိ။ စစ်ကောင်စီဘက်ကလည်း လေကြောင်းပစ်ကူအပြင် ဒရုန်းတိ၊ တညဝတီ ရေတပ်ဌာနချုပ်က လက်နက်ကြီးတိ၊ ပင်လယ်ပြင်မှာ ရပ်နားထားရေ နေဗီတိကလည်း လက်နက်ကြီးကျည်တိနဲ့ ရေတပ်ဌာနချုပ်အနီးအနားက စစ်ရေးပစ်မှတ်မဟုတ်တဲ့ ကျေးရွာတိကို ဆက်တိုက်ပစ်ခတ်နေရေအတွက် လူနေအိမ်တိ ထိခိုက်ပျက်စီးစွာတိ ရှိနေရေလို့ ကျောက်ဖြူဒေသခံ အမျိုးသားတစ်ယောက်က ပြောပါရေ။ လက်ရှိမှာ ဖြောက်ချောင်း၊ စင်မော်၊ ကြက်တင် စရေ ကျေးရွာအနီးအနားတိမှာ တိုက်ပွဲတိ ဖြစ်နေစွာ တစ်ပတ်လောက် ရှိပြီ ဖြစ်ပါရေ။ တစ်ဖက်မှာလည်း စစ်ကောင်စီက နောက်ဆုတ်လိုက် ပြန်ပနာ ထိုးစစ်ဆင်လိုက်ရေ အခြေအနေရာ ရှိရေလို့ မြေပြင်သတင်းရင်းမြစ်တိက ပြောပါရေ။ ယင်းကျေးရွာဖက်တိကို စစ်ကောင်စီဘက်ကနေ ပြီးခဲ့ရေအပတ်က အင်အားအများအပြားသုံးပနာ လက်နက်ကြီး၊ လေကြောင်းနဲ့ ဒရုန်းတိနဲ့ပါ ပစ်ကူပနာ အပြင်းအထန် ထိုးစစ်ဆင်လာရေအတွက် တိုက်ပွဲတိ တောက်လျှောက် ဖြစ်ပွားနေရေလို့ AA ပြောခွင့်ရသူ ဦးခိုင်သုခက ပြောဆိုထားပါရေ။ ကျောက်ဖြူဘက်မှာတော့ ဒီလွန်ခဲ့တဲ့ 6 ရက်လောက်က စပြီးတော့ ဒီစင်မော်ရွာ၊ ဒီကြက်တင်ရွာ၊ နောက် ဒီဖြောက်ချောင်းရွာ၊ နောက် စိုင်ခုံရွာပေါ့နော်။ အဲ့ဒီကျေးရွာတွေဘက်ကို စစ်ကောင်စီဘက်ကနေ ဒီအင်အားအများအပြားသုံးပြီးတော့ လက်နက်ကြီးပစ်ကူ၊ လေကြောင်းပစ်ကူ၊ ဒီဒရုန်းတိုက်ခိုက်မှုတွေနဲ့ ဒီအပြင်းအထန် ထိုးစစ်ဆင်လာတဲ့အတွက် အဲ့ဒီကျေးရွာတွေတစ်ဝိုက်မှာ တိုက်ပွဲတွေ တောက်လျှောက်ဖြစ်ပွားနေတာ ရှိပါတယ်။ ကျောက်ဖြူမှာ ပြီးခဲ့ရေ ဖေဖော်ဝါရီလအတွင်းကနေ စတင်ပနာ စစ်ကောင်စီတပ်နဲ့ AA ရို့ တိုက်ပွဲပြင်းထန်ခစွာ ဖြစ်ပါရေ။ ယင်းတိုက်ပွဲအတွင်းမှာ စစ်ကောင်စီတပ်သားတချို့ကိုလည်း AA က ဖမ်းဆီးရမိထားရေလို့ ဆိုပါရေ။ ကျောက်ဖြူမှာ ခမရ 543၊ ခမရ 542၊ ခလရ 34၊ ရေတရင် 32၊ တညဝတီ ရေတပ်ဌာနချုပ်၊ တောင်ပေါ်ဦးရေတပ်နဲ့ အုန်းကျင်ရေတပ်စခန်းရို့ ရှိပါရေ။ ယွင်အထေက ဒညဝတီ ရေတပ် ဌာနချုပ်စော ရခိုင်မှာ အကြီးဆုံး ရေတပ် ဌာနချုပ်တစ်ခု ဖြိုက်ပြီးကေ စိုင်းအောင်အား လာနအောင်အားကို တိုက်ပွဲ မဖြိုက်ခွင့်ကာပွန် ပြည်မဖက်ကနီ ရေကြောင်း၊ လေကြောင်း၊ ကုန်းကြောင်းကနီ တဆင့် အင်အားတိ ဖြည့်တင်းထားရေ ဌာနချုပ်တစ်ခုလေ့ ဖြိုက်ပါရေအကျောင်း သိင်ကြားနွေပါ။ ဒေတပတ် အကျွန်ုပ်ရို့ နရဉ္စရာ သတင်ဌာနက တင်ဆက်တေ ရခိုင်အစီအစဉ် ဒေမှာပွင် ပြီးဆုံးပါယဝ်။ အကျွန်ုပ်ရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာသား 8 နာရီ 30 မိနစ်ရို့မှာ စောင့်မျှော်ကြည့်ရှုအားပေးနိုင်ပါရေ။ ကြည့်ရှုအားပေးခခဲ့တေ မိဖုရား ပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလေ့ ပြန်လည်ဆုံတွေ့ခဲ့ပါမယ်။